किए कहला सी हूँ मो लवर आमर भालेंटाइन डे दिन पार्क पाखे गड़ागड़ी मरामरी मुछ मरामरी दांत झड़ाझड़ी और ता सहित रक्तपात नाक फटाफटी मुझे मोमो काखरे पूरे लाखिदेली पूरा ଆପଣ ଲୁନାକୁ ଭଲ ପାଉଥିଲେ ନା? लुना मोर स्कूटी पे मुझे लुना को भल पाइबी ଲୁନା କହୁଥିଲା ଏମିତି ଜଣେ ଝିଅକୁ ଭଲ ପାଉଥିଲା ତ ହଉ ଠିକ୍ ଅଛି ଆଜ୍ଞା ଦର୍ଶକ ବନ୍ଧୁ ଆପଣ ତ ଦେଖିଲେ ପ୍ରଥମ ପ୍ରେମିକାଙ୍କୁ ଯିଏ ଖାଉଛନ୍ତି କଦଳୀ ଏବଂ ସେ ଘଣ୍ଟାକୁ ଘଣ୍ଟା କେମିତି ଯାଆନ୍ତି ବଦଳି ତାଙ୍କ କଥାରୁ ଆପଣମାନେ ଶୁଣିପାରିଲେ अंकल आपण गोड जोक कहले कि जोक ମୁଁ କାହିଁକି ଅଙ୍କଲ ହେବି କ'ଣ ପାଇଁ ଅଙ୍କଲ ହେବି ମୁଁ ହେଇଯାଇଛି ଟିକେ ଚନ୍ଦା ସେଥିପାଇଁ ଆପଣ ମୋତେ କ'ଣ ଡାକିବେ ଅଙ୍କଲ ବୋଲି ଆଉ କାଉ ଡାକେ ଡାକନ୍ତୁ ତ ଆଜିର ଏଇ କାର୍ଯ୍ୟକ୍ରମ କାମୁଡ଼ା କାମୁଡ଼ିକୁ ଆହୁରି ଉତ୍ସର୍ଗୀକୃତ କରିବା ପାଇଁ ଆହୁରି ସାଫଲ୍ୟମଣ୍ଡିତ କରିବା ପାଇଁ ଆଉ ଜଣେ ଗେଷ୍ଟ ଆସୁଛନ୍ତି ତାଙ୍କ ନାଁ ହେଉଛି ଉର୍ମିଳା ଚଟପଟି ତାଙ୍କୁ ଟିକେ ୱେଲକମ୍ କରିବା ୱିଥ୍ କ୍ଲାସ୍ very nice भगवान ये प्रोग्राम करो मैडम ये कौन बाबू मैडम जाओ मैडम आपने एपटू आसती मैडम मैडम बसतु करतुनि रोदन रोदन करतु लोकों को आगे मत कि मैडम मारिला मैडम मैडम आप प्लीज डोंट एंगर सो परीक्षा कोड़ी चिंता करछन देखुना लिखि लव सेपट गोटे कखारु नोटा एपट गोटे नाउ नोटा मारी ओहो आपण लुना को भल पाती अच्छा ठीक अच्छे आपणकर